ܕܘܢܝܐ ܠܐ ܡܢܫܝܐ، ܢܛܪܐ ܡܪܝ ܡܚܒܬܐ. ܒܕܪܝܢ ܫܠܡܐ ܠܟܠ ܓܫܩܢ̈ܐ ܡܘܚܒ̈ܐ ܥܙܝܙ̈ܐ. ܐܕܝܘܡ ܕܐܟܝ ܒܚܙܝܐ ܝܬܘܢ ܠܐܟܐ ܥܒܕܚ practice، ܐܝܬܠܢ ܩܐ concert 16 ܒܣܦܬܡܒܪ. ܒܚܙܝܐ ܝܬܘܢ ܚܕܟܡܐ ܡܢ ܝܠ̈ܐ ܕܝܢ، ܝܘܩܪܐ ܣܪܡܢ ܝܠܗ، ܪܘܓܪ ܝܠܗ، ܪܘܝ ܝܠܗ، ܝܘܩܪܐ ܪܝܡܘܢܕ ܝܠܗ، ܒܝܢܝ ܝܠܗ، ܘܚܕܟܡܐ ܡܢ ܐܚܪ̈ܢܐ ܩܕ ܐܕܝܘܡ ܠܐ ܝܢܐ ܐܬܝܐ. ܫܒܘܩ ܡܢ ܕܐܢܝ ܐܝܬܠܢ ܚܕ 10 ܐܚܪ̈ܢܐ musician ܐܘܣܬܪܠܝܢ̈ܐ ܩܕ ܐܢܝ ܒܬ ܗܘܝ ܡܢܢ ܓܘ ܕܗܘ ܝܘܡܐ، ܒܬ ܗܘܝ ܠܢ ܚܕ 14، 15 ܡܚܝܢ̈ܐ، violin ܝܠܗ، trumpet، saxophone، ܪܘܒܐ ܣܘܥܢܬܐ concert ܝܠܗ ܐܢܝ. ܒܚܝܠܐ ܕܐܠܗܐ ܒܚܙܢܘܟܘܢ ܟܠܘܟܘܢ 16 ܒܝܪܚܐ ܕܣܦܬܡܒܪ ܓܘ ܐܕܣܐ Hall، ܐܘܢܐ ܕܐܕܣܐ، ܣܥܬ 6 ܒܬ ܦܬܚܝ ܬܪ̈ܥܢܐ، ܣܥܬ 8 ܒܫܪܝܐ concert. إن شاء الله ܟܠܘܟܘܢ ܒܬ ܐܬܝܬܘܢ. ܒܚܝܠܐ ܕܐܠܗܐ ܒܬ ܗܘܝܐ ܚܕ ܦܨܘܠܬܐ ܫܩܠܬܐ ܩܕ ܟܠ ܫܢܬܐ ܒܬ ܗܘܝ ܠܝ ܚܕ concert ܠܐܟܐ. ܒܣܝܡܐ ܪܒܐ.